นท้องสันตงุนีอกุลาเสร็จเยวิดอดีเมกาเข็งขาวิดรณาวิดอดีเนรีดาเนเลไปปูชาเจปะหุลักันปะหุลักันสระอาศัยนักกันลุสุรปะหุลักันจอมพยบีเรขมาอาตานะกะเจ้าอาตานะสระอันนี้กะเอราหุเชมพยามนุจะดาตานันนามะมรณะกาลีอนุตริตะกามังยังอาตานันลุปุพยาบีจะดาตานันนามะอาตานะกันสระมรณะกาลีติกนิขะกาลานัยทีเดียวมามรณะกาลีสุรตีเรขาลุเรเวียร์ตีเรขาลุสุรตีเรขาลุสุรตีนี่เรใช่มาหรอตีบุ้มเลยหูถ้าจะมุลุตีกันนี่ลุดีลุไปยี่จะปัตตพยัญญาเนาะตีแรกขาสระโอ้มาตีกันเย่ตีพี่น้องเย่ตีนี่เสียเย่สวาสุเอ็ดมาอยู่ว่ามามาตีกันอันนี้ก็กุศลละถ้าจะมุลุเนี่ยเดี๋ยวยามาสักมาจะรออาตนากันสระตีกันนี่ขาลุตีกันนี่นี่สุดเลยสักลุงอุทเทวีดูพยานิชิจารเนาะအဘအပိဓမ္မထသင်္ကကျမ်းထဲကျတော့မရဏာတဏ္ဍကာလီမရဏာအတဏ္ဍကာလီတည်ခြင်းနဲ့နိက္ခတ်နေတဲ့အချိန်တေကန်ဒီအခါလို့သူတော့အတဏ္ဍပါတယ်ပေါ့ဒီမှာကျတော့မရဏာကာလီလို့ဆိုတဲ့စကားကတော့တည်တဲ့အခါလို့ဒီလိုဆိုလိုတာပေါ့နော်အဲ့တည်တဲ့အခါဆိုတဲ့အခါတည်နေရင်တော့ဘာမှသိမှာမဟုတ်တော့အဲ့တော့မသိခင်ချိန်လေးကိုယူဖို့အတွက်ဒီစကားကိုသုံးလိုက်တာပေါ့ဒီဒီမရဏကာလဆိုတာသေးနေစေအခါတော့ယူလို့မရဘူးမသေးခင်အနိကအချိန်လေးဒီအဓိပ္ပာယ်ကိုဆွံ့လို့ရတော့ဒီလိုပါတာပြန်တဲ့အခါမှာနီးစွာလေးထည့်ပြန်တာနော်ကြည့်ကြအောင်မရဏကာလသေကနေ့အခါကာလမှာအနုတ္တရိတကမ္မံအမယသောကံတရားမျိုးဒီဒီကနေ့မှအမယရတဲ့ကံတေရောမဲ့ဆယ်ဆယ်လေးမှအမယလာတဲ့ကံမရဏတဏ္ဍကအနုတ္တရိတာစွာပြန်၍အမယသောအမှတ်ရတော့ကံတေဂဏိခံမှာဘယ်တော့မှပဲလှုပ်ထားတာတေဂဏိခံမှာပြန်ပေါ်လာတဲ့ကံကံဆိုတာစေရနာအဲ့ဒီစိတ်မျိုးပြန်ပေါ်လာတယ်လို့ဆိုလို့တယ်တေဂဏိခံမှာပေါ်လာတာဟိမဧယံအာတဏမရဏောအနုတ္တရိတုံတကောတိတေနေဝဥပပစ္စတိယံအကျဉ်မိမိပြုလုပ်ခဲ့တဲ့ကံကိုအာတဏမရဏောအနိကသေးခြင်းရှိသောလို့ literal ဆိုပေမဲ့လို့ဘာသာပြန်တဲ့အခါနော်သေဘုတ်နိကနေသောတတ္တဝါသည်အာတဏဆိုတာနိကသောမရဏကသေခြင်းนิกัตတော့เตชင်းရှိလို့ဒီလိုပြန်နေတိတိကြကြပြန်နေခါကြအဲ့လို့ဆိုရင်ဗမာစကားနည်းနည်းရှုပ်ထွေးသွားမှာဆိုတော့အတ္တမနမရောမရဏောဟောတေဝနီးနေသောတတ္တဝါသည်အနုတ္တရိတုံအမှတ်ရခြင်းကတကောတိတတ်နိုင်၏တချောင်းပိုက်တေနေဝထိုကံကြောင့်သာလေဥပပစ္စတိ
ปวารณามาพิยาลีเราดีกันนี่มาจากกัมมิวที่อาตนากันลูกที่มาดีลูกสูดฮาร์เรดีกันนี่มาจากกันที่พี่เชนยงอ่ะพารีลูกท่าท่าก้าวหน้าลูกลูกสูดฮาร์ลูกลูกลูกท่าเรลูกท่าเรเชนมาลูกท่าเรยารีมีอะไรสิ่งที่มันดีกันนี่จารุถ้ากูด้วยบีโร่มาจากนี่เลยเอริมายาเนลุชินเอริมายาเรกันเนเวนาวะหาผิดตัวไหนเนลุดิโลซุลุละบ่ตัวอขุญญะตัวราเอราวิบวนิตีกาจารอตัวตีกันนี่มายาเรกันลุเรมะซอเวเนตีกันนี่มาลุเตกันลุเลเปียวดีเดตะคุเนาะตีกาจอจ้ามาจารอตีกันนี่มากัดลุดတချို့တေကန်ကြီးကြတော့မှဆွေရီမျိုးတွေကနေပြီးတော့ကုသကောင်မှုလောက်ပြီးတော့တတိပေးတယ်တော့ဘုကုသလောက်လောက်ခိုင်းတယ်အဲ့လိုလောက်ခိုင်းလိုက်တဲ့အချိန်မှာတေကန်ကြီးမှကပ်ဖြစ်သွားတယ်ကုသကံအကုသကံတခုခုပေါ့နော်တေကန်ကြီးမှကပ်ဖြစ်သွားတာအဲ့ဒါအာတနာကံလို့ဒီလိုခေါ်တယ်အဲ့တော့တချို့အထက်ကရာကျမ်းနေကြတော့ဒီရပြပြဆုံးဆုံးရေးထားတယ်ဝိသုရိမကတော့ဒါဟိုနန္ဒီယုတ်တီရဲ့အကြောင်းတရားကိုဆင်ញင်နိုင်ဖို့အတွက်လောက်သာကတရားတွေကိုတာမန်ရှင်းပြတာဒီရပြပြဆုံးဆုံးရေးထားတဲ့ကျမ်းနေရှိသေးတယ်နော်ကံအကြောင်းနဲ့ပတ်သက်အဲ့ဒီမှာဒေဂန်ဒီမှာလုတ်တဲ့ကံဒေဂန်ဒီမှာဖြစ်တဲ့ကံနှစ်ခုစလုံးနဲ့သက်ဆိုင်တယ်ဒေဂန်ဒီမှာအမှတ်ရတာကအရင်တော့ကလှုပ်ထားပြီးဒေဂန်နိအမှတ်ရတာဒေဂန်နိမှလှုပ်ထားအရင်တော့ကအမှတ်ရစရာဘာမှမရှိဘူးသို့တော့ဒေဂန်နိမှလှုပ်တာတီဟိုချုံးမှာတသက်လုံးငါးတွေဖမ်းပြီးတော့တပ်ဖြတ်စားတော့ရောင်းချနေတဲ့ပုဂ္ဂိုလ်တယောက်ဟာတေယံဆဲဆဲဖြစ်လာတယ်တရားမှုမှုဖြစ်လာတဲ့အခါမှာဆွမ်းကကြွရတဲ့ရဟန္တာကြီးတစ်ပါးကသူ့အခြေအနေကိုကြည့်လိုက်တော့ဩဒီပုဂ္ဂိုလ်တော့ဒုက္ခရောက်တော့မှာပဲတေကန်ဒီငရဲနိမိတ်တွေလည်းထင်းနေပြီအဲ့ဒီချိန်သူလှုပ်ကိုလှုပ်တာတွေကိုပြန်ပြီးတော့အဲ့ဒီချိန်မှာတတိယပြီးစိတ်ကိုလွှမ်းမိုးနေတာလေသူကိုလှုပ်တဲ့အခြေအနေတွေကံဆိုတာငါးရီတတ်နေတုန်းကဖြစ်နေတဲ့စေရနာဇောတွေအဲ့ဒီချိန်မှာဖြစ်နေဒါကံနော်သူ့အခြေအနေနဲ့ပြောမယ်ဆိုရင်ကောင်းတာလုပ်ရင်ကောင်းတာလုပ်နေတဲ့အချိန်မှာဖြစ်နေတဲ့စိတ်တွေစေရနာတွေကိုကံလို့ခေါ်တယ်အဲ့ဒီကံလုပ်နေတဲ့အချိန်မှာပတ်ဝန်းကျင်အခြေအနေတွေ condition တွေဥပမာပဲငါးဖန်းနေတဲ့ပုဂ္ဂိုလ်ကငါးမြတ်တန်နေတို့ပတ်ဝန်းကျင်အခြေအနေတွေတို့မြင်ခွင်းနေပေါ့နော်အဲ့လိုမျိုးတွေအနှောင့်အယှက်တွေမျိုးစုံပေါ့အဲ့လိုမျိုးတွေမြင်နေတရားထိုင်တဲ့ပုဂ္ဂိုလ်ကြတော့ဖျားဆင်းသူတို့ပန်းလှူနေတာတို့ခုခေတ်လို့ဆိုရင်ကောင်းတဲ့အခြေအနေတွေမြင်နေပေါ့ဒါတရားကမ္မနိမိတ်လို့ခေါ်တယ်ကတိနိမိတ်ဆိုတာကိုဖြစ်ရမဲ့နေရာကိုကြိုပြီးတော့မြင်နေတာဟိုအမေနတ်ပြည်ရဲ့နိုင်ထားတွေဆိုက်လာတာတို့เนาะကိုကိုတူတယောက်ကနေပြီးတော့ခေါ်သွားလို့လိုက်သွားတဲ့အခါတိုက်ကြီးနဲ့ဥယျာဉ်ကြီးနဲ့တာယာလှပတဲ့နေရာရောက်လို့မင်းဒီမှာနေတော့လို့ပြောတာမျိုးတို့ပေါ့မျိုးစုံပေါ့ကိုကတက်သွားလို့အဲ့ဒီပေါ်ရောက်သွားတယ်ရောက်သွားတယ်လို့စိတ်ထဲမှာအိမ်မက်လို့ခံစားရတဲ့အရာမျိုးဒါကတိနမိတ်လို့ခေါ်တယ်အဲ့ဒီကံနမိတ်ကံဆိုတာရယ်ကမ္မနမိတ်ဆိုတာရယ်ကတိနမိတ်ဆိုတာရယ်ဒီအာယုံ၃မျိုးသင်္ခါနီးမှာထင်းလာတတ်တယ်တခုခုကလွှမ်းမိုးနေတတ်တယ်အဲ့တော့ဒီဟိုချွန်းမှာโอ้งาฤตับဖြတ်ပြီးတော့နေတဲ့ပုံကိုတရားအဲ့ဒီလိုမကောင်းတဲ့နိမိတ်တွေထင်းလာပြီးထင်းလာတယ်ဆိုတာသိနိုင်တာဘာကြောင့်သိနိုင်တော့လို့ဆိုတော့သူအော်ဟစ်ပြောနေတဲ့ဟာတွေတေကန်ဒီမှာတချို့ကယုံကန္နာတို့အော်ဟစ်ပြောနေတာတို့ဒါမျိုးတွေရှိတယ်လေယောဂါကြောင့်မဟုတ်ဘူးတချို့ကရောင်ရမ်းပြီးတော့အော်ဟစ်တာတွေရှိတတ်တယ်အဲ့တော့အဲ့လိုထင်းနေတာမြင်တော့
ฉันน่ะจีดว่ากะตู้เฉินนี่ฉีบิ๊ดอ๋อดีหลูรอดุขะยอกดอมาเว้ยซะบิ๊ดตุ้ยดาวช่องยอกตั๋วบีตระณกงตีละอาเป่เดอะอีเนี่ยตระณกงต้องมาไลฟ์สู่ไคเนาะไลฟ์สู่ไคเนี่ยคาจาพุทธันตระณังกิสสามิธรรมันตระณังกิสสามิไอ้นี่เฉยมาတော့บาลาลาตูอาโกรอมาเว้ยရှင်နေတဲ့လူလိုပဲကောင်းရုံမြင်တွေ့လဲဖန်းဆွဲမှာပဲအဲ့ချိန်ဒီလိုဆိုအဲ့တော့ဗုဒ္ဓံတရဏံကိစ္ဆာမိဆိုပြီးတော့တရဏဂုံဆိုလို့လဲပြီးရောပါဏာတိပါတာဆိုဖို့အချိန်မှာသူရှာရီကလေးသွားပြီးတော့အဲ့မှာတေးသွားအဲ့ဒီဗုဒ္ဓံတရဏံကိစ္ဆာမိကိုအာဂိုတကြီးဆိုနေတဲ့အချိန်ဒီမှာသူတေးသွားတော့သူဘာသွားဖြစ်တယ်ဆိုငရဲလွတ်သွားပြီးဘုံမစိုးနဲ့သွားဖြစ်တယ်ဘုံမစိုးနဲ့သွားဖြစ်တော့အဲ့ဒီရဟန္တာပုဂ္ဂိုလ်ကြီးစီညကြတော့လာပြီးတော့တွေ့ပြီးတော့ရှင်ဘုရားပါဏာတိပါတာသူ့ကိုချမပေးလို့ပေါ့။နှုတ်ဆိုဓိတဲ့ကောင်းတဲ့ဘဝရောက်မှလို့ပြောတယ်။အဲ့တော့ငါချပေးတာချပေးတာမင်းမှမဆိုနိုင်တာလို့ပြောလိုက်ရတယ်။အဲ့ဒီအချိန်ကျတော့ तू မဆိုနိုင်တော့အဲ့ဒါမျိုးကိုအာတနာကံလို့ခေါ်တာ။နော်ဒီကနေ့မှကတ်လုလိုက်တာ။ကတ်လုလိုက်တဲ့ကံကလည်းပဲဒီဘဝတစ်ခုကိုဖန်တီးပေးလိုက်တာဒီချိန်မှာအင်အားကောင်းလို့သူကကျန်တာတွေကမေ့တာတွေအတွက်ကြောင့်ဘလောက်အားကောင်းကောင်းမပေါ်နိုင်ဘူးပေါ့ပေါ်တာကအရင်ထွက်သွားတယ်လို့ဒီလိုဆိုလို့တာဥပမာမယ်နှစ်ချမ်းတစ်ခုမှာနှွားတွေကိုတွင်းလိုက်ပြီးတွင်းတဲ့အခါမှာနှအိုးနှမင်းကနောက်ဆုံးမှသူကဝင်ရတော့ခြံပေါက်မှသူအိပ်ရတယ်မနဲ့ခြံဖွင့်ထုတ်တဲ့အခါကျတော့အဲ့ဒီနှအိုးကအရင်ထွက်ရတယ်ပေါ့ဒီအိဗယ်မျိုးကိုရှင်းပြလေးရှိကြတယ်ပေါ့နော်အပေါင်နာနီလို့အရင်ထွက်တာသူလည်းတေဂာနီလို့လို့သူကအရင်အကျိုးပေးသွားတယ်လို့ဒီလိုပြောတာနော်တော့အဲ့လိုမျိုးလည်းရှိတယ်လို့ဒီလိုမှတ်ရသို့မဟုတ်အတိတ်ကလုပ်ခဲ့တဲ့ကံတွေတည်းကလည်းအကောင်းဆုံးကံကိုဝမ်းသာဆုံးအရာကိုတတိယပြီးတော့အဲ့ဒီကံကနေပြီးတော့အကျိုးပေးသွားတာရှိတယ်တီဟိုနိုင်ငံဒုဋ္ဌကမဏိဘယင်ကြီးဆိုတော့ရာဇဝင်ထဲမှာတီဟိုဝတ္ထုတွေထဲမှာကြားဖို့ကြမှာပေါ့အဲဒုဋ္ဌကမဏိမင်းကြီးကကုသကောင်းမှုတွေကိုအကုန်မှတ်တမ်းတင်ခိုင်းတာသူဘာလုပ်တယ်ဘာလုပ်တယ်ဘာလုပ်တယ်ဌာနပေါဋ္ဌကလို့ခေါ်တယ်သူရဲ့အလှူတန်းတွေကိုမှတ်တမ်းတင်ရအဲမှတ်တမ်းစာအုပ်ကိုတေဂာနေကျသူဖတ်ပြကြဖတ်ပြတဲ့အခါမှာဖျားကြီးတွေတဲတာတို့ကျောင်းကြီးတွေစောက်တာတို့အဲ့ဓာတွေရောအကုန်လုံးအပါဝင်အဲ့ဓာတွေကသူ့စိတ်ကိုဒီလောက်ကြီးဟိုဆွဆောင်နိုင်မှုမပြုတ်ပဲနဲ့သူတခါစစ်ပွဲတဲ့ပွဲမှာတဖက်ကရန်သူရဲ့ဖိတိုက်မှုကြောင့်သူတို့ထွက်ပြေးကြတာသူနဲ့မြင်းနဲ့နောက်ပါတယောက်နဲ့အဲ့လိုထွက်ပြေးရတဲ့အခါမှာဟိုထမင်းတုတ်ကလေးတစ်ထုပ်ကိုဖြေပြီးတော့စားကန်ဒီရဟန္တာတစ်ပါးကိုဒီထမင်းတုတ်ကိုခွဲပြီးတော့ဆွန်းလောင်းလဲရတာလေအဲ့ဒါလေးကိုသူကပေါ်ပြီးတော့စိတ်ထဲမှာကြင်နူးတယ်အဲ့ဒါလေးနဲ့ပဲတာဝရင်းသားနတ်ပြည်ရောက်သွားတယ်လို့ပြောတယ်ခြံတဲ့ကုသိုလ်တွေရဲ့အစွမ်းမဟုတ်ဘူးတဲ့ဘာလို့ဆိုတေကနေ့မှာအဋ္ဌိဟာကိုတတိယဟောကုသိုလ်ကောင်းမှုတွေထဲမှာတေကနေ့အမှတ်ရတဲ့ဟာကအရင်ရသွားသို့တော့မတော်တဆရသွားတာလေးကိုတော့သိအားကိုးလို့တော့မဖြစ်ဘူးပေါ့အဲ့ဒါလို့ကုသိုလ်ကနည်းနည်းလေးနဲ့မတော်တဆရသွားလို့ရှိရင်သိမကြဘူးငယ်နဲ့ပြန်သေးသွားတတ်တယ်ကုသိုလ်ကောင်းမှုနဲ့အားနည်းလို့ရှင်ကောင်းတဲ့ဘဝတော့ရောက်သွားမှာပဲရောက်သွားပြီပဲပြန်သေးသွားနိုင်တယ်ပေါ့ချက်ချင်းဒါကြောင့်မလို့လားလူဘဝခေါင်းပြူလာပြီးပြန်သေးသွားတဲ့လူတွေအများကြီးပဲပါဏာတိပါဒကံလည်းပါမှာပေါ့နော်လူဘဝရောက်တဲ့ဆိုရင်ရောက်လာပြီးတော့ပြန်နှောက်ဆုတ်သွားတဲ့ပုံစံတွေလူလောကထဲမှာအများကြီးလေလူတွေရှိတယ်အဲ့တော့အာတဏကံဆိုတာရဲ့အဓိပ္ပာယ်ကိုနားလည်ဖို့ပေါ့နော်ရာတနာနာမအတနာကံဆိုရာမရဏကာလီတေဂဏိအခါကာလမှာအနုတ္တရိတကံမှာအမှတ်ရသောကံမျိုးတည်းယံဟိဟိမန်ဤယံအကျင့်အမှုကိုကိုလုံးတဲ့ကောင်းမှုမကောင်းမှုပေါ့အတနာမရဏောတေဂဏိဖြစ်နေတဲ့ပုဂ္ဂိုလ်ဟာအနုတ္တရိတုံသကောတိအမှတ်ရနိုင်ဤတေနေဝထိုအမှုကြောင့်ထိုကံကြောင့်သာလေဥပပစ္စတိနောက်ဘဝမှာဖြစ်ရလေတော့ဤ
นาเด็กคือเอเดฮิปานาติฮิมอดันปานาทับเพียงเอเดฮิติฮิโซบาโตมิโรมาโซบาโตมิโรมามอดันลุบเสดอเอเดมบาบูအဆိုပါသုံးမျိုးတို့မှအလွတ်ဖြစ်သောသုံးမျိုးဆိုတာယံဂရုကယံဘဟုလာယထာတန်နအဲ့သုံးခုပြောတာနော်ချိန်များစွာဖြစ်တာရဲ့လေးကြီးလေးတဲ့အချိန်ကြီးတဲ့ကုသိုလ်အကုသိုလ်ရဲ့အချိန်များစွာဖြစ်တဲ့ကုသိုလ်အကုသိုလ်ရဲ့တေဂာနိမှာဖြစ်တဲ့ကုသိုလ်အကုသိုလ်ရဲ့နော်အဲ့ဒီသုံးမျိုးမှအလွတ်ဖြစ်တဲ့ပုဏ္ဏပုဏ္ဏအဖမန်ထထလတ္ထာသေဝနံအာဒီဝနာပစ္စည်းကိုရသောအဖန်ပန်မိဝဲမှုကိုရထားသောမိဝဲတယ်ဆိုတာအဖန်ပန်ပြုလုပ်မှုကိုရထားသောအဖန်ပန်မိဝဲမှုကိုရထားသောဒီလင်ရလေးမှာပုဏ္ဏပုဏ္ဏလတ္ထသေဝနာအချိန်ချင်းအထက်ထက်အာဒီဝနာပစ္စည်းကိုရတယ်မိဝဲမှုကိုရတယ်ဆိုတာခဏခဏဖြစ်တယ်လို့ဆိုလိုတယ်ပေါ့နော်ခဏခဏဒီကံတရားကကိုယ်တဏ္ဍမှာနေစဉ်နဲ့အမျှအမှတ်တမဲ့ဖြစ်နေတယ်။သို့သောဂရုကကံမျိုးလည်းမဟုတ်ဘူး။နော်ဘဟုလကံမျိုးလည်းမဟုတ်ဘူး။အဲ့တော့အချိန်ချင်းဖြစ်တယ်ဆိုတာဘဟုလမဟုတ်ဘူးလားလို့ဆိုတာအဲ့ထက်ပဲမပါတဲ့ဟာလို့ဆိုလိုတယ်သူကနော်။အာတဏ္ဍလည်းမဟုတ်ဘူး။သို့သောမကြမကြအချိန်ချင်းထက်ထက်တာမန်ဖြစ်နေတဲ့ကံမျိုးတဲ့ဒီနေရာမှာမဟာစီဆရာတော်ဘုရားကြီးကမှတ်ချက်ပေးထားတာသူရဲ့ဘာသာပြန်တယ်ပုဏ္ဏပုဏ္ဏလတ္ထသေဝနံဆိုအာသေဝနပစ္စည်းကိုရတယ်အကြိမ်ကြိမ်ထက်ထက်အာသေဝနပစ္စည်းကိုရတယ်ဆိုအားကောင်းတဲ့ကံမျိုးမှဒီလိုရတာအဓိပ္ပာယ်ကအဲ့တော့အကြိမ်ကြိမ်ထက်ထက်အကြိမ်ကြိမ်ထက်ထက်မိဝဲမှုကိုရတဲ့ကံလို့ဆိုလို့ရှိရင်ဉာဏ်နဲ့ဘဟုလကံမျိုးသဘောတည့်ရောက်နေတယ်ပေါ့သဘောတည့်အောင်လို့မာစီဆရာတော်ရဲ့တော့ဒါသူရဲ့မှတ်ချက်ပေါ့နော်ဒီနေရာမှာပါဠိကအလတ္ထာသေဝနံလို့ negative ဖြစ်တဲ့နယ်ပေါ့အလေးပါတဲ့နယ်ပေါ့အဲ့ဒါဆိုရင်ပြောင်းပြန်အဓိပ္ပာယ်ရောက်သွားတယ်အချိန်ချင်းထထပြီးဝဲခြင်းကိုမရခဲ့တဲ့လို့ဆိုတဲ့အဓိပ္ပာယ်ရောက်သွားတယ်အာနေဆုံးကနော်ဒါလည်းစဉ်းစားစရာပေါ့ဆရာတော်ရင်းမှတ်ချက်ကအချင်းချင်းထပ်ထပ်မိွဲမှုကိုရတယ်ဆိုတော့အကောင်းတဲ့ကံသဘောမျိုးဖြစ်သွားတယ်အမှန်တော့အားအပြော့ဆုံးကံပဲဒီကံအဲ့တော့ဆရာတော်ကြီးကတော့ဒီနေရာပါဠိမှာလတ္ထသေဝနံလို့ရှိမဲ့အစားအလတ္ထသေဝနံလို့ရှိရင်ပို့ကောင်းတယ်ဓမ္မဘဟုလအာစိဏကံတို့ဘဟုလကံတို့ ਨੇ ကွဲသွားနိုင်တယ်လို့ဒီလိုပြောတာဒီလိုပြောတယ်နောက်ဆိုဟိုကံနေနဲ့ရောနေနိုင်တယ်ပေါ့ဒါလည်းသတိပြုเสียလေးတစ်ခုပေါ့နော်ကတ္တတာဝါပနာကမ္မံနောက်ဆုံးထူးခြားတဲ့ကတ္တတာဆိုတဲ့ကံမျိုးသည်ဟောတိဖြစ်တစ်ချောင်းပိုက်ကတ္တတာဝါပနာကမ္မံသူကလုံးမိထားလို့သာကံလို့ခေါ်လေရတာကရုကလို့ခေါ်တဲ့ကြီးလေးတဲ့အရာလည်းမဟုတ်ဘူးအာစိဏဆိုတဲ့အလေးချက်ရနေတဲ့ကံမျိုးလည်းမဟုတ်ဘူးတေဂဏိမှအမှတ်ရတဲ့အာတဏကံမျိုးလည်းမဟုတ်ဘူးဒီလိုဆိုလိုတာနော်တော့တနည်းအားဖြင့်ပြောမယ်ဆိုရင်လူတရားနေစဉ်နဲ့မြအမှတ်တမဲ့လုံးနေကြတာအမှတ်တမဲ့အလုပ်တွေကပြောလိုက်တယ်အမှတ်တမဲ့ပြောလိုက်တာအမှတ်တမဲ့ပြောလိုက်တာလုံးလိုက်တယ်အမှတ်တမဲ့ပဲလုံးတာလုံးလို့စင်လုံးတာအမှတ်လည်းမထားဘူးလုံးလိုက်တယ်ဆိုတဲ့ကံဖြစ်သွားပြီလေသူကအဲ့လိုလုံးပြီးသားဖြစ်သွားတာလုံးပြီးသားဖြစ်သွားတာကိုသူက have done လို့ခေါ်တာဘာပဲ have done ပဲတခုဖြစ်သွားတာလုံးလိုက်တာပါဇက်ကပြောလိုက်တာလေတစ်ဖက်သားကြားသွားရင်ဒါအလုဖြစ်သွားပြီလေကိုယ့်လက်ကြောင်တခုလုံးလိုက်တယ်ဆိုရင်လည်းအလုဖြစ်သွားပြီပြောလိုက်တယ်
ล้วไล่เดกายกังวิจิกรรมยาวตัวเลยด้วยไล่เดกายกังวิจิมโนกรรมยาวตัวเลยถ้าเรียก heaven have done ไหมโลกบีบเชื่อตัวเราไปเลยเอริลูกระดาษด่าสุรา have done กูเปล่าเนาะแต่คุณโลกบีบได้เชื่อตัวเอริโลกบีบได้เชื่อตัวเลยฮาเรียกมาไม่ถึงโลกนี้ฮาเรียกมีอาชีพได้บ่คนนั้นลูกอาเก่าเนี่ยจีมาร์เร่ครูกากามิโอรีนี่สิเนี่ยมาเดียลูกนี่เร่อาศัยนักบาฮูลากามิโอรีตีกันนี่มาอามายาเนี่ยตัวมุตีกันนี่มากัลลูเดอาดานากามิโอรีมาชิวุสโลชิยีตีกามิโอะจูบีเมลูพิโอลูระเนาะไอ้เราตีกันก็โฮกันนี่มิชิอาเนโซเมลูที่รูปโฮเดลูเรียบัวมานี่สิอามาเดเมลลูนี่จาระมีอายุลิมาเดเมตัวเองลายเองสายเองตัวเองเย่เองโมเองเนี่ยพิโอตัวจาระลิมีอายุเอลิวิจิการนี่เล็บเสด็จไปมโนการนี่เล็บเสด็จไปแต่เมลลูถ้ามโหดออกมาไปมาเดเมลลูตัวเรื่องการมีอยู่ลิลูที่ลูสูญเสียสิ่งได้ป่ะเนาะตัวรู้จาระกระตัดดาวปานักกรรมกระตัดดาเย่เดวีกูพิลูเดวีกับบารุพิลูมีเช่นชาวการลูสูญอะไรกันเราไม่ตัวละเราไม่จริงจังหรอกที่ไปยาเลยกระดาษกรรมตากระดาษอุปสิตระดาษว่าเราพิจารณาจริงจังเราไม่ตัวจริงจังการรู้ข้ออะไรกรรมอยู่ดีอะไรกรรมอยู่กระดาษการรู้ข้ออะไรอะไรมาติตังอาภาวิตังปฏิตังติอากัตติติตังสุราชิตุมิโยโตกันโตอิกรุกากันปหุลากันอาดานากันสุราชิกันตุมิโยติตังชิกันตุมิโยโตอิอาภาวิมะชิเรขามาตันโตกัตตัตตากันติปฏิตังติปฏิตังติโกอากัตติสวยงามอีลูกรูปแบบแบบนี้สวยงามเนี่ยสุราปริตรีกูพิสิราลูกจอระปริตรีกูสวยขอไล่เดลูกทุลุสโลระจูดิอากูสวยอยู่ไล่เดตัวเล็กสวยในจวนสิริบ่จันนารีไม่ใช่เนาะตัวสวยมาไหมใช่เนาะตัวไม่สวยอุบ่ตัวอาบอยู่แล้วเนาะไม่ใช่เนาะสิชาแต่คุณรู้แล้วมาเวลุกอย่างนั้นเนาะครูกรรมชิวอาตนามชิวอาศัยนามชิวอาตนามชิวลาเมตุเนี่ยมาดูแบบย่อราสุราลูกทักไก่นาเนสิโยยาลุลงนี่ได้หายลาเลยไหมดูที่ลึกสุดเอร่าบริตรีจูปีนั่นเองลูกอดีการเลี้ยมอยู่เนี่ยปัตเตบีโรเลยเจ้านั่นนี่เจ้าของไปชาบีโรมาตาเร่เนี่ยน่าจะคืออัปปรัมภิเราจะมีอุลิปเสดโอกรรมังกันดีอัปปรัมภิเราจะมีอุลิปเสดโอกรรมังกันดีสรวิรันลิมิโอชีสันนักการพิเศษตัวกันสันนักการที่การงานสันนักการส่วนพวกการลาเรกันสันนักการกรรมังลุสโลเรเราสันนักการพิเศษตัวกันทุกคนปริตรีจูบเสียสิแล้วการนี้จะอุเรลูกทำมหัพูโลดิโลสโลเรได้เป็นลามาบ่เพราะว่าเด็กคู่ที่เราน่ะพิเศษอะไรก็เด็กคู่เท่าปัญญาก็เด็กคู่เดี๋ยวอุปัฏฐามกันเท่ากูพิจดกันอุปบุญเลกันเนี่ยมันในสัตว์กันอุปการเด็กกันพัดดอกเบ็ดดอกกันสุลูราลีริวแต่ด่าลิตรเอยยาปีไลเดสกันลงนี่ริปสันนักสุราปริตรีจูบุสันนักพิเศษแท้แก่กันอยู่อุปัฏฐามกันเอริสันนักกันท่าลูกทาร์เรจูดียากุท่ากุบิวเรกันอยู่สันนักกันนี่ท่าทาราวุท่ากุบิวเรอุมาเมมิโอซีกับอเมนเนอันยองุปอบอลาสีเลยถ้าก็โยเซลีก็สนักกันโยเบอเมียนเนี่ยเหงาเลี้ยวตัวทุบไปเลยเด้อ
ไอ้ที่ทุบไปไล่ทาเลี้ยงเยื่อเยื่อว่าทับบังกุญีไปเลยท่าอุปธรรมกะเมียนเนี่ยเนี่ยฮะที่มีเยอะแต่ทุบท่าเยื่อทุบท่ามากูเยื่อทุบท่าเลยมากูเนาะเยื่อเพี้ยเสียอะไรมากูเมียจีเพี้ยเสียอะไรมากูมีเยอะแต่เพี้ยเสียไอ้ที่มีเยอะแต่เพี้ยบอลอะไรที่เมียดูเนี่ยเลี้ยงเลี้ยงกูเช่นตอนจีทวาราองท้ากูพิวรากะอุปัฏฐามกะเราเอร่ากะยีเนี่ยยีเนี่ยลาดรันดูเลยอุปปีละกะสระสนักกังกะทุ่งทาร์เรจูดิอากูพี่นี่เด็กกันมิวน้องเชฟเบบี้รอพี่สี่พี่นี่เด็กกันมิวสว่าจะตีเป็นลีดเป็นยีจีกะมิวจีกะเนี่ยทุ่งทาร์เรมีอันนี้ท้ากูพิวทาราโก้ปากันนี่วิโรนาวิโรน่าเสียดงสระนัวกาสาเร่เสกกาสาเร่โปจาเร่ฮอนเอร่าเรียอุบาปีละกาลก่อนกับวิโรน่าเสียดคู่จ่องเอริเป็นเรื่องมาตานยาเลยคุณเลดูเจียวบีมาตานเอามาล้างดีกันเดียวกันวิโรพินเนี่ยพินในปีโรยังบ้านนี่เลยลูกที่ลูกสวดอ๋อน้าเด็กคุยจาระอุปกาเดกาสระจาระตุยเอจูดิอาหูสนักกังกาทั่วทาร์เอจูดิอาหูเวลงว่าเพ่ไปเลยชัดดอกไปเลยสมุบลงไปทั้งหมดเนาะชิมจิไลเอาจารย์ลงว่าไม่ใช่หรออเมียโยปิโยส่วนทั้งปีไลเดลูกเวลงว่าพิชิตไปเลยเราได้รู้ว่าเราได้การงานเราทำได้อุปการะก็การจะเราพิจารณาไปเลยเถอะดูสุรามสวัสดิ์ลูกเดียวหาลูกว่ากูยาวละกูต้องการงานในวิโรลูกว่าโปเลยลูกว่ามาจ้าจ้ามันยาวอ๋อจ้าจ้าเนี่ยยาวอ๋อสาสาจุยมวยเดียอุปธรรมกะมีบารีกะพิจารณาเลือกปีเถอะอุปธรรมกะตัวโยกะเวมีเราในเสด็จอุปปีละกะโยคะเยอะกูไม่อยากรู้สอดาอุปกรณ์ก้าวไปพิจารณาไปเลยจ้ะเงี้ยเนี่ยตีตัวทีเดียวไม่รู้สูรุ่นละเนาะเพราะว่าการนี้เนี่ยกูรู้สั้นๆเนี่ยเอร่าดาวูตู่ได้มาไม่สูรุ่นสิเองสนักการสุราทุลุ่มตัวกันเพราะว่ามาการเยอะจุดยาริกูทุลุ่มปีเด็กกันเพราะว่าเด็กคือพิเศษเด็กกันอุปธรรมกันพิลาเรบวะกูท้ากูพิวเรกันอุปปีละกันพิลาเรบวะกูในกวัดพีซีเงี้ยบ้านเนกันอุปกาเรกันแล้ววัดพระดอกเจดกันลูกปัดกาเรกันกันมาพระดอกเจดกันลูกทีเลี้ยมิวสิเดแกอะไรเลี้ยมิวเสียมยาวลูกแต่ถ้าทูเลี้ยมิวรู้ด้วยสนักการนามะสนักกันสุรากุฏิลามบีฮอดีกุฏิเลสีเดอากุฏิลามบีฮอดีอากุฏิเลสีเดพอวันที่คุปชิสีเดกันสุรากุฏิเลสีเดอากุฏิเลสีเดตันทูสนักกันมิวดีปฏิตันดียามปีปฏิทินเดอขานให้เผยพิเศษปวุตเตปิสเลปเช่นเดียร์ผวามาเผยพิเศษปฏิทินดีผวาที่คือไปไปไล่เด็กข้ามาตรีสิลิสาปอเรชีไปเลโกปฏิทินเดอขานลูกขอไล่เดมีคลิสาทว่าอะไรข้ามิโอลูปมีคลิเนี่ยเนี่ยคลิสาปอลาเรเชิงลีนับไปสเลปีรอบเช่นเดียร์ปวุตติขาเตดีทีปฏิทินเดคาโพธิคาลุปวะอุนะไปไปนะเนาะปฏิทินเดคาสุราเมื่อนั้นดูเราเนี่ยโพธิคาสุราเสร็จผิดผิดปอนี่เลยเอริปฏิทินเดียมบีปฏิทินเดคามาเวพิสีปวุตติบีโพธิคามาเวพิสีรูปารูปวิปากขันธ์
รูปาวิปากาสายุจูบเช่นเดียวกันเนาะกามราโยกุสโลรารูปารูปาวิปากาขันดีรูปาวิปากากามราโยเนี่ยเช่นเอาละรูปารูปาวิปากาขันดีสโลรากะโยนันจูบเช่นต่อขันนารูโกุลิลุสโลระบ่เอร์กามราโยเนี่ยนามะขันธ์นารูโกรูปะกะกัมมะสะโยอรูปะวิปากะกะอโจวิปัสสิกเนาะอะไรโหลเลยอยู่ล้วยอ่ะเอริรูปะกะยุคขันธากัมมะสะโยဆိုเรยุคขันธาอรูปะวิปากะလို့ဆိုเรนันอโจဖြစ်တဲ့ขันธาขันธารูโกสนีติဖြစ်ပေါ်လာစေတယ်ဒီစင်ကလုံးလေးကပေါင်းရေးထားလို့ရူပဆိုတာကမ္မဇယုတ်ကိုယူကံ့ညောင်ဖြစ်တာမို့အရူပဝိပါကဆိုတာကံ့ညောင်ဖြစ်တဲ့ဝိပက်စိတ်တွေကိုယူအဲ့ဒါတွေကခန္ဓာတွေပဲဖြစ်လို့ရူပရူပဝိပါကခန္ဓာလို့ဒီလိုသုံးတာစနေတိဖြစ်စေဒါစနကကံဟာစနကကံဆိုတာကုသိုလ်လည်းရှိတယ်အကုသိုလ်လည်းရှိတယ်ปริตันเนขามาแลอโจကိုဖြစ်စေတယ်ပိုတိခามาแลအโจကိုဖြစ်စေတယ်လို့ဆိုဆနကကပရိသေရေအโจသာပေးတာမဟုတ်ဘူးပိုတိချိုးလည်းပေးတယ်လို့ဟာဒီလိုမှတ်ရမှာเนาะဖြစ်စေတဲ့ကံဟာဆက်လက်ဖြစ်နေတာကိုလည်းသူကအထောက်ကူပြုတ်နေတယ်သူအထောက်ကူမပြုတ်ရင်လည်းခက်ခဲတယ်ပေါ့เนาะဒါကြောင့်သူကဆက်လက်ဖြစ်ပေါ်စေတာပဏ္ဍထဖြင့်ဥပထမ္ပကံឧបធម្មកកံမျိုးទីវិបាកံយុណံអជូនကိုសនេតုံဖြစ်စေခြင်းហាណតេកោតិមិនតတ်ណៃទូកូរៃងាបាអជូនមកមិនធុបលុပြောថាទីលុសលុមីណេយីទីមីយីណេយីហាမျိုးសីមិនបាវិញណេបែអពីမျိုးကိုមកបោកថាមិនရှိဘူးបោកសីថាមិនရှိဘူးလို့ပြောအင်ဂျေနကံမေနမိမိမတခြားကံကဒေနာယမိမိမဖြစ်တဲ့တခြားကံကဒေနာယအကျိုးပေးထားတဲ့အင်ဂျီနာကမေနမိမိမတပါသောကံကဒိဏယအကျိုးကိုပေးအပ်ထားတဲ့ပရိသရိပဋိတန္တိယပဋိတန္တိ၌တခြားကံကနေပြီးတော့အကျိုးပေးထားလို့ဖြစ်ထားတဲ့ပရိတန္တိမှာသဘောဒိဏယပဋိတန္တိယဇဏိတိဝိပါကေပရိသရိကိုပေးတဲ့ပရိသရေအခါမှာတခြားကံကအကျိုးပေးတာဆိုလိုတော့အဲ့တော့ဒီစကားလုံးလေးကိုပိုရှင်းအောင်ပြောရမယ်ဆိုရင်သူကဒိဏယပရိတန္တိယဟောပရိတန္တိယပရိတန္တိအခါ၌အင်ဂျီနကံမေနတခြားကံကဒိဏယပရိတန္တိယပေးထားတဲ့ပရိသရေအခါမှာဟောအဲ့ဒီတခြားကံကဇဏိတိဝိပါကေဇဏိတိဝိပါကေဖြစ်စေအပ်သောအကျိုးတရား၌သို့မဟုတ်အကျိုးတရားကိုဖြစ်စေတဲ့အခါမှာနော်အကျိုးတရားကိုဖြစ်စေတဲ့အခါမှာဇဏိတိဝိပါကေဖြစ်စေတဲ့အကျိုးတရားမှာဥပ္ပစ္စမာနကဒုက္ခဒုက္ခဖြစ်ပေါ်လာတဲ့ဒုက္ခဒုက္ခကိုတော့သူကတော့ဟိုသူကိုယ်တိုင်ကတော့တိုက်ရိုက်အကျိုးမထုတ်လို့ဘူးတခြားကံကပရိသေရီကိုထုတ်ထားတယ်တခြားကံကအကျိုးတရားကိုပေးထားတဲ့ဖြစ်နေတဲ့ဒုက္ခဒုက္ခကိုသူများရဲ့အကျိုးတွေသူအကျိုးမဟုတ်ဘူးပရိသေရီကလည်းသူအကျိုးမဟုတ်ဘူးအဲဖြစ်ပေါ်လာတဲ့ဒုက္ခဒုက္ခကလည်းသူအကျိုးမဟုတ်ဘူးနော်
ตู้จมูกจะช้ากันเยอะจุดยาเรื่อยไปก่อนเงินนักกามินักจะช้ากันอ่ะแต่นายาจูปีทาโดปริตานียาปริตานีนักสันนิษฐานวิบากีจะช้ากันอ่ะพิบอสีเรจูไหนปริตรียาเลจะช้ากันอ่ะปีทาระบอลอะไรจูดียาเรียเลจะช้ากันอ่ะปีทาระตูมาอบูน้าอบิสัมมาเนกะตุขะทุกขังผิดนี่เสพผิดเด็ผิดบอลาเสพผิดเด็ทุกข์ทุกข์ฉันน่ะสิ่งเอกูสิ่งเปลี่ยนมุไม่เปลี่ยนมุทุกข์ทุกข์พอวันนี้คุยยาละเรียกมาสิ่งเปลี่ยนมุไม่เปลี่ยนมุสุดเลยทุกข์ทุกข์อุปัฏฐานเบติอัฏฐานปัญญีอัตตานังปวเตติสิจาโสกาลตัยอ๋อเสร็จผิดเสียอีอัตตานังสีจาโดกาลาไดอ๋อปวดดีดีเสร็จเลยพี่ปอสิแล้วตุกะจูบีรำบูตุมยาทุกทาร์เรตุขับพี่สิทุกขับพี่สิตุมยาทุกทาร์เรบวามาพี่ปอลาเรตุขับไปพี่สิทุกขับไปพี่สิตุกะนี่วิโรท้าวกุบีนี่เลยเสร็จเลยวิโรพี่ปอนี่สิเลยคุยบวามาอัตเตสุสิอ๋อกุญีบีนี่เลยบวลูกบวามาเลยฉันเสียบีเดียวกองซานี่อ๋องท้าวบันพิวบีนี่เลยทีละสโลรับเนาะกองนั้นส่วนกองเนี่ยบัวมากองนั้นจะเรามากองเนี่ยบัวก็ทีละท้าวกูพิวเลยการมีกูบัตรมาการลูกขอเรียกกองเองเลยกองนั้นท้าวกูพิวเลยมากองเองเลยมากองนั้นท้าวกูพิวเลยเสียนี่เลยลูกปูเสียจนเนาะฉันน่ะนี่แหละหลุบฉันน่ะเหรออกุญญีดิผิดศีลเลยลูกทีละโซราเออดิอุปัฏฐัมมกกรรมမျိုးอ่ะปิสุบันกรรมเลยရှိနိုင်တယ်လို့မှတ်ရဒိဋ္ဌဝရတယ်မဟုတ်ဒါကြောင့်မလို့ဒီဘဝမှာကုသကောင်းမှုတွေလုပ်ပြီးတော့ဒါနတွေကောင်းမှုတွေပိုလုပ်လာတဲ့ပုဂ္ဂိုလ်ကစီးပွားတွေပိုတက်လာတာမျိုးတွေဒီလိုရှိတယ်နော်မကောင်းတာလုပ်ရင်လည်းမကောင်းတာတွေဖြစ်လာတာရှိတယ်အထောက်အကူတွေထောက်ကူရှိတယ်အဲ့တော့ထောက်ကူပြုတယ်ဆိုတာဒီသူကအကျိုးတစ်ခုကိုထုတ်လုပ်တာတော့မဟုတ်ဘူးအကူအညီလုပ်ပေးတာတော့ပဲရှိတယ်ပေါ့နော်အကောင်းရင်ကောင်းတဲ့ဘက်ကအကူအညီတယ်မကောင်းရင်မကောင်းတဲ့ဘက်သူကတော့တဘာဝတူလို့ပဲမှတ်ရမှာကောင်းတာကဒုက္ခကိုအကူအညီမယ်မကောင်းတာကဒုက္ခကိုအကူအညီမယ်ပေါ့သူတဘာဝတူပေါ့ကုသိုလ်ရဲ့အကျိုးဆိုရင်လဲသူကထောက်ကူပြုမယ်အကုသိုလ်ရဲ့အကျိုးဆိုရင်လဲตัวอ่ะท่องกูไปเลยลูกดูลูกสู้ล่ะป่ะเนาะนาวตะคู่ก็อุปปิละกันอุปปิละกะกันမျိုးดิอินญีนะกัมเมนะตะชากันก็เดนายะปริตันติยาอโจก็ทุบลงท่าได้ปริตติมาปริตันติเนี่ยญาณเนี่ยกัดท่าปริตันติญาอโจทุบลงได้ปริตติไหนอินญีนะกัมเมนะตะชากันก็สนิติผิดเสียได้วิปากีอโจเตียไหนอุปิสสมานะกะทุกขทุกขังผิดปอณีเสียผิดได้ฉันตาสิ้นแยกโกปิเลติနှိပ်ဆက်อีပါရတိညှင်းပန်းဤနှောက်ရက်ဤအဋ္ဌာဏံစီစွာသောကာလပတ်လုံးအချိန်ကြာမြင့်အောင်ပေါ့ပောတိတုံနာဒေတိဖြစ်ခွင့်မပေးဒါဥပပိရိကကံမျိုးကပ်ပြီးတော့နှောက်ရက်တွေပေးတဲ့ကံနှောက်ရက်ပေးတယ်ဆိုတဲ့အခါမှာทุกข์ကိုအနှောက်ယှက်ပေးတာတော့ဒုက္ခအကုသိုလ်ကံပဲဖြစ်မယ်ဒုက္ခကိုအနှောက်ယှက်ပေးတာကကုသိုလ်ကံပဲဖြစ်မယ်ဒီလိုယူရမယ်เนาะဒုက္ခဖြစ်နေတာကိုကြားရှိမခံရအောင်ဒီဥပပိလကကံကနှိပ်ဆက်ပေးနေတယ်ပေါ့
ดีเลยความยิ่งเอ็ดทุกข์ขั้นนี้เราจะรู้อกุตุอุบาปิริกากังอันนี้บีโร่จ้าจ้ามาขายาจ้าจ้ามาสังสารยาเอาน่าเสียดสังเกตเนี่ยไม่ยอมได้จ้าถ้าอุบาปิริกากังปัญหาทุกมาเดบะอุบากาเดกังอุบากาเดกังแกมยูดีตายามิมิโกรังก์กุตลามปิตมานากุตุเลพิเตอกุตลามปิตมานาอกุตุเลพิเตอุปการะกะกันสุรามิมิยากุตุเองเลพิเมอกุตุเองเลพิเมอิญญามิมิมาตะบาพิเตทุพละกัมมาอามะชิเตกุตุอกุตุกันโกขาดเด็ดว่าพัดดาวอยู่อริแกงกูไปดูว่าสั่นเลยพี่รออาจูมาเป็นแถวลบไล่เถอะพ่อแกงกูเล็บชัดสีเลยทีละสั่นเลยทั้วละแกมันอาเมชีเรแกงกูขาดเด็ดว่าพัดสีเว่แต่ถ้าทุกอาเมชีเรแกงเย่วิปากันอาจูเดียวกูปฏิบัติเหตุว่าเพศชายวีอัตโนมิมิอีวิปากัตตาอโจเตยาอิอัตโนวิปากัตตามิมิทุโลดะอโจเตยาเยอโจเตยาကိုဩကတံกรောติအခွင့်ပေးလိုက်တယ်နော်ဩကတံกรောติခွင့်ပေးတယ်อัตโนวิปากัตตามิมิอโจเตยาเยဩကတံအခွင့်ကိုกรောติပြု၏သူကឧបပိလကနဲ့ထူးတာတဘာတော့ဆိုရင်သူဟာတဲ့ตุเราอามกองเนี่ยตะชากันโกตะชากันเนี่ยกันเนี่ยอโจဖြည့်ซี้ปิ๊บပြီးတော့သူကိုယ်တိုင်ကအကျိုးကိုထုတ်လုပ်တယ်လို့ပြောတယ်ဥပပိလကကံတော့နှိစ္စယုံနှိစ္စတာအကျိုးမထုတ်လုပ်ဘူးသူကြတော့အဲ့လိုမဟုတ်ဘူးတะชากันကိုလည်းဖယ်ပလိုက်တယ်အဲ့ဒီတะชากันနေရာမှာသူကအကျိုးတစ်ခုထုတ်ပေးတယ်ဟောဒီလိုဆုလို့เนาะတခြားကံရဲ့အကျိုးဖယ်ရှားပစ်လိုက်တယ်ကံကိုလည်းဖယ်ရှားပစ်တယ်သူကိုယ်တိုင်ကလည်းအကျိုးတရားကိုထုံလုပ်တယ်ဒါလေးကအထူးပဲဥပကတကကံကတခြားကံရဲ့အကျိုးကိုဖြတ်တောက်ဖယ်ရှားမိမိကိုယ်တိုင်ကလည်းထုံလုပ်တယ်သူကအဲ့ဒီတော့ဆိုစနကကံနဲ့သူဘာထူးသွားတော့ဆိုစနကကံကတခြားကံရဲ့အကျိုးတရားကိုဖြတ်တောက်ဖယ်ရှားပြီးအကျိုးကိုဖြစ်စေတာမဟုတ်ဘူးသူတဘာဝအလျောက်အကျိုးထုတ်တာဥပကရကကံမျိုးကြတော့တခြားကံတစ်ပါးရဲ့အကျိုးဖြတ်တောက်ဖယ်ရှားပြီးသူကိုယ်တိုင်ကအကျိုးကိုထုတ်တယ်လို့ဒီလိုအဓိပ္ပာယ်ရတယ်ပေါ့အဲ့တော့ဒီကံနှမျိုးဟာအကျိုးကိုထုတ်တာချင်းတူပေမဲ့လို့ဖြတ်တောက်ဖယ်ရှားမှုပါလို့ရှိရင်ဥပကရကဖြတ်တောက်ဖယ်ရှားမှုမပါဘူးဆိုလို့ရှိရင်ဇနကလို့ဒီလိုအထူးကိုမှတ်ချက်ပြုတာပေါ့နော်မှတ်ချက်ပြုတယ်အဲ့တော့ကံတရားတွေဟာလည်းပဲအမတမဆန်းကျယ်တယ်ပေါ့လေဆန်းကျယ်တဲ့ကံတရားတွေဒါတွေကဥပကရကကံမျိုးလို့ခေါ်တယ်သူတို့ဆောင်ရွက်တဲ့ကိစ္စတွေဟာမတူညီကြဘူးပရိသေရေကျိုးထုတ်လုပ်တဲ့ကံရှိတယ်သူများထုတ်ထားတဲ့အကျိုးကိုအထောက်အကူပြုပေးတာရှိတယ်အထောက်အကူမပြုဘဲနဲ့ဒုက္ခပေးတာရှိတယ်ဖြတ်တောက်ဖယ်ရှားပြီးကို့အကျိုးကို့ဟာအခွင့်အရေးရအောင်လုပ်တာရှိတယ်လို့ဟောဒီလိုဆောင်ရွက်မှုကိစ္စအပြင်ကံလေးမျိုးလို့ဒီလိုဆိုတာဧဝံဤတို့လင်ကံမေနကံသည်ဩကာသည်အခွင့်ကိုကတိပြုအပ်ပြီးသည်ရှိတော်သူကအခွင့်ပေးလိုက်တာနဲ့တပြိုင်နက်တံဝိပါကံထိုကံရဲ့အကျိုးဟာဥပ္ပန္နနာမဩစတိဖြစ်ပေါ်လာတယ်လို့ဆိုရတယ် chance ပေးလိုက်တာနဲ့ဒါကသူ့ရဲ့အကျိုးတရားဖြစ်လာပြီလို့ပြောရမယ်ဩအခုလိုပဲကံတရားတွေရဲ့အကြောင်းကဲဒါလေးကိုညီကုန်းချုပ်ပြမလို့ပြန်ပြီးတော့ကြည့်လိုက်မယ်ဆိုရင်ဒိဋ္ဌဓမ္မဝေရဏိယဥပပိစ္ဆဝေရဏိယအပရာပရိယဝေရဏိယဟောတိကံက
ถ้าการทศเชิงขานเนี่ยเปล่าเนาะนาบีเรียกกรุกะปะหุละอาตานะกระดาดาสุราละทศจูบีเรียกเล่นนี่เนี่ยเปล่าเลี้ยมอยู่นาบีเรียกสันเนกะอุปัฏฐามกะอุปปิเลกะอุปการกะสุรากะทศสองยมุกเกษาอุจิบีโรเลี้ยมอยู่เลี้ยดงนี่สันเนลุดิลุสโลระบอกันสันเนมอยู่อันอีดีอีดูเลยตัวรัตนันต์เส้นน้ำยูกุโนอิเมตังกามานาอิกันเดียรู้เยกามันตรินเสวะกันอิทุชามุกุละกองกันอิทุชามุดีละกองวิปากันตรินสะวิเบอิจุดียาอิทุชามุดีละกองအခုပြောတဲ့ကံတရားတွေရဲ့ကံတရားတွေနဲ့ပတ်သက်ပြီးတော့ကမ္မန္တရတစ်ခုနဲ့တစ်ခုမတူဘူးထူပြခွဲခြားတယ်ကံရဲ့ထူးခြားမှုအကျိုးတရားတွေရဲ့ထူးခြားမှုကမ္မန္တရဝိပါကန္တရကံတရားရဲ့ထူးခြားမှုအကျိုးတရားတို့ရဲ့ထူးခြားမှုအဲ့ဒီထူးခြားမှုနှစ်ရပ်ဟာဗုဒ္ဓနာသဗ္ဗညုဘုရားရှင်တို့ဤကမ္မဝိပါကညာနတေဝကမ္မဝိပါကကံနဲ့ကံအကျိုးကိုတည်သောဉာဏ်တော်အားသာလင်ယာထာဝသရတတော်ဟုတ်မှန်သောတဘာဝအတိုင်ဘာဂတံဟောတိထင်ရှားတယ်ဒီကံဒီရဲ့ကံဒီရဲ့ထူးခြားမှုတွေရဲ့ဒါတွေကတော့ရသော်ဘုရားရဲ့ညံနေမှသာထင်းထင်းရှားရှားကြီးတိတယ်လို့ဘုရားကတိတယ်လို့ဆိုလို့တယ်ညံမှသာထင်ရှားတယ်ဆိုတာဒီကံအထုဝိပါကအထုဆိုတဲ့ထူးခြားချက်တွေကိုတော့ဘုရားကိုယ်တိုင်သာလင်တိတယ်လို့ဒီလိုပြောတာเนาะဟောဘုရားသခင်ဘုရားသခင်ဆိုတာနဲ့တခြားဘာသာတွေနဲ့လည်းသွားရောမနေနဲ့เนาะဘုရားသခင်ဆိုတိုင်းဘုရားသခင်ဟုတ်မှဟုတ်တယ်ဒီလိုကြီးမားတဲ့ဉာဏ်ပညာရှိတဲ့ယသောဘုရားရဲ့တဏ္ဍမသာဘုရားသာသိတယ်လို့ဒီလိုပြောတဲ့ဟာမျိုးဒါလူတွေအားလုံးကုန်သိနိုင်တဲ့ကိစ္စမှမဟုတ်တာဒါမို့အစစ်မှန်အားဖြင့်တော့ယသောဘုရားရဲ့ဉာဏ်ထဲမှာသာပေါ်လွင်ထင်ရှားတယ်စလုံးနေကြတဲ့ယသောဘုရားကဘယ်လောက်ထိအောင်သိတုံဆိုလို့ရှိရင်ဒီလူတယောက်ရဲ့တဏ္ဍမဖြစ်ပေါ်နေတဲ့စိတ်စေရနာစွမ်းအားတွေကိုကြည့်လိုက်တာနဲ့ပဲဒီစွမ်းအားဟာဘယ်လောက်ထိရောက်သွားမလဲဆိုတာကိုမြတ်စွာဘုရားညာနေမှာအတိအကျပြောလို့ရဒါကတမန်အဖြစ်တော့ဘင်္ဂလားပင်လယ်အော်ထဲမှာမုန်တိုင်းဆင်နေပြီလေဖိရောင်ဝန်းကြီးပေါ်နေပြီဆိုတာတောင်းအဲ့ဒါကြည့်ပြီးတော့မုန်တိုင်းအားဘယ်လောက်ရှိမလဲလို့တွေ့ဖို့လားခုပစ္စုပန်အခြေအနေတခုကိုကြည့်ပြီးတော့အားကိုတွေ့လို့ရတယ်လေဒါမှန်းဆတွေ့ချက်ယသော်ဘုရားကြတော့အဲ့လိုမဟုတ်ဘူးလူတွေရဲ့စိတ်တွေကိုစိတ်တစ်မျိုးတစ်မျိုးစိတ်လူတွေရဲ့တဏ္ဍာမှာဖြစ်တဲ့စိတ်ကို16မျိုးစီ16မျိုးစီအသေးစိတ်ခွဲခြားပြီးတော့သိတယ်မာသရိဝိရဏသုံးပါလာတဲ့အတိုင်းเนาะအဲ့ဒီအသေးစိတ်သိထားသည့်အတွက်ကြောင့်ကုသိုလ်ကောင်းမှုတူတူလောက်တောင်မှပဲဒီလူရဲ့ကုသိုလ်စေတနာကဘယ်ထိအောင်ကျိုးပေးမယ်ဒီလူရဲ့ကုသိုလ်စေတနာကဘယ်ထိအောင်ကျိုးပေးမယ်ဆိုရသော်ဘုရားကတအတိအကျပြောနိုင်တယ်။ကျန်တဲ့ပုဂ္ဂိုလ်တွေပြောလို့မရဘူး။ဒီလိုဆိုလို့တယ်။ဒါမို့ကမ္မဝိပါကောအစိန်တေယောဆိုတာတဏ္ဍပုဂ္ဂိုလ်တွေသွားပြီးတော့မတွေးနဲ့။ဘာလို့မတွေးနဲ့လို့ပြောတာတော့ပြိပင်တာတော့ဆိုတွေးယူသွားမယ်လို့ပြောတာ။နော်။မနိုင်တဲ့အလုပ်ကိုသွားလုပ်ရင်ယူမှာပဲလေ။ကိုမနိုင်တဲ့ကြောက်တုံးသွားမှာပါလား။ခါကျိုးရင်ကျိုးမယ်။နော်။မနိုင်ဝင်သွားထမ်းလို့ရှိရင်အုံမာရတ္တဝိပါကတ္တဩမတ္တဝိခာတ္တဘာခီဟောတိတဲ့ယူသွားနိုင်တယ်တဲ့ပင်မန်းသွားနိုင်တယ်လို့ဒီလိုပြောတာမနိုင်ဝန်ဆိုတာရှိတယ်ပေါ့ဒါကြောင့်မို့လို့အစိမ့်တရား၄ပါးတည်းမှာမကြံစည်ရဘူးလို့ဆိုတာဟိုမဖြစ်နိုင်တဲ့အရာမို့ impossible မို့မကြံတဲ့လို့ပြောတာတချို့ကအဲ့ဒါဝယ်တလွဲထင်တယ်ပေါ့နော်တလွဲထင်တယ်ဟိုမမှီတာကိုမကြိုးစားရဘူးလို့ဒီလိုပြောလို့တာမဟုတ်ဘူးပြဆိုပါဗျာ
นี่ยชอบยาหาดีตั้งอยู่ด้านยันโดยแต่ตั้งหลังยันโดเรามาที่กรรมลุสุเรดียันโดยิชีเรปอนะกรรมวิบากยันโดยิยาธาราชีเอริยันโดยิเนสมพิบปีนัยตุมีรายติปารมีดาวมาพิยาเดวมาลาตุมีรายติอุทิพย์เงราพิยากับยาลิปีเรศเอริดาวมาปารมีพิยาลีสิบังก็มาลูกเขยเราไม่หูลูกเขยพยายามพูดปารมีพี่พูดที่สเลบีรับพี่พูดปารมีเรียจาระดูไม่ได้ยัดได้ว่าจะมาเส้นจาระกูเอริมาที่ดูไม่ได้ยัดได้สิสันดาริฮะเปล่าสวงอัตเตเดสุระกูเย่อัตเตกูส่งบีรับตราเข็งลูเรสุระตามาบอกกูลูในนามาหมดทั้งไปเปียมาหาดลูลูยาระกูเออตู้เยสัยศีรณาริสันดาริทีสวงอาริกูทีเป็นกระมีสอบยากจีไลบีโรเด็ดเดินเชนกวาดเด็ดเดินเจอพยาพิมาลุเบียวราเบียวไม่ใช่ปารมีดาวมาพิยาดีกูลุกเบียวในนารุนส์ทีสัยสวงอาริไปบ่ทีเชนีเขาหนีฮะเปรอมันน้ำมศครุษาตีลุทีเชนีเขาหนีกับเบทีองพันนีในเนสุรากูทีโปรเฟสซีกเนาะโปรเฟสปริชิตเด่นจะหามีอุปโภคเฟสีเล่าถ้าที่เราสรุปแล้วพิจารณาไปเรื่อยสุดาอาจารย์ขออะไรถ้าเรามาพิจารณาในทางเด็กพระเจ้าอาจารย์ขอในนั้นเราสู้คุติกรรมวิบากงานยิ่งชาวมุลที่งานยามุขอในนั้นตามอาภิเษกเราขอในมุจีได้ไปสุดาถ้าว่าบุรุษนั้นพิจารณาด้วยกรรมวิบากงานนั้นเดี๋ยวกันเยจูกูตีเดยันโดมาดาลินยาทาวะตาระตาโดเขาได้มันสวาตบอาเช่ปากเกดังฮอดิทิชาลานัยเน่เอริฮะอาตาดารันันตาวเกหิตาวเกหิทวีตาวการุเนอาตาดารันาตูนีเดนีทามิโอมชิบุตาวการีปตุมะเสมะมีบุลุสุลุเนตาวการีเนมัสสัมบุลุสุระเอราบยาเนาะตาวกะฤเนี่ยปัตตะมุไม่ชิวทีเยချင်းမျိုးဟာဖရာကိုယ်တိုင်ဖရာတပါးသာရနိုင်တဲ့တီချာအရေးချင်းဖြစ်တယ်အာတာဒါရဏလူတိုင်းရနိုင်တဲ့အရေးချင်းမျိုးမဟုတ်ဘူးလို့ဒီလိုဆိုလို့ရာเนาะမဆက်ဆံမှုမဆက်ဆံမှုဆိုတဲ့စကားမတက်လို့မခေါ်တာမျိုးဖြစ်နေမှာဆိုလို့အဲ့ဒီအိဗယ်ကိုဆိုလို့ရာမဟုတ်ဘူးเนาะကဲဒါဖြင့်ဒီကံဒီအကြောင်းကိုအခုလို့ရှင်းပြောနေတာကမ္ဘာထာအထုတ်တာ ਨੇ ဘာဆိုင်လဲလို့မေးစရာရှိတယ်။အဲ့ဒါလေးကိုပဏအထူးအဖြစ်သို့မဟုတ်ပဏသို့တော်လဲတာဝကတွေ ਨੇ မဆိုင်ဘူးလို့ဆိုလို့ရှိရင်ဘာဖြစ်လို့ဒီနေရာမှာဒီကံဒီအကြောင်းရှင်းပြနေရတာတော့ဆို However ပေါ့နော်ဒါကြတော့ပဏသို့တော်လဲဝိပဿကေနဝိပဿနာအာထုတ်တဲ့ဝိပဿနာရှုတဲ့ယောဂီပုဂ္ဂိုလ်သည်ယောဂီပုဂ္ဂိုလ်အနေနဲ့ကမ္မန္တရင်စေဝကံတို့ရဲ့ထူးခြားမှုကို၎င်းဝိပါကင်စေဝအကျိုးတရားတို့ရဲ့ထူးခြားမှုကို၎င်းဧကရေတောဒစိတတေတအဖြစ်ဇာနိတဗံသိသိမှာတယ်ဒါကြောင့်မို့ပြပါတယ်လို့ဆိုလိုတာနော်နည်းနည်းတော့သိသိနေဝိပဿနာတရားအထုတ်မဲ့ပုဂ္ဂိုလ်တွေလေဒါလေးတော့တဇိုးတဇလေးတော့တဇိုးတဇီလေးတော့သိတင်သေးတယ်ဖះလို့သိနိုင်တဲ့အနေထားတော့မရှိဘူးပေါ့သို့တော့သိထားလို့ရှိရင်ကောင်းတယ်ပေါ့ပိဿယပရိကညာမှာပြည့်စုံအောင်တဇိုးတဇီသိတဲ့နယ်ဆိုပြီးတော့တတ္တမဓာတ်ကြောင့်မုခမတ္တဓတ္တနေနာတဲ့အရေးအမြဲမြတ်ကိုရှင်းပြခြင်းအဖြစ်မုခမတ္တအရေးအမြဲมุขมัตตะดัตตะเรนะอะยิ่มเมญะကိုရှင်းပြခြင်းဖြင့်กัมมะวิเตโตกันเตยารุเยมตุทุชะมุကိုอะยังกัมมะวิเตโตอีกันเตยารุเยมตุทุชะมุကိုปกาติโตဒီနေရာမှာပြထားတာဖြစ်ပါတယ်เราพิเศษปริฆาญาณมาဒီกันเตยารุเยအထုကိုပြတာဟာတဲ့วิปัสสนาเตียอထုတ်တဲ့ပုဂ္ဂိုလ်တွေတစိတ်တေတာအပြင်တိသိင့်နေပေါ့တိသိင့်လို့ဒါပြတာလို့
ดีพี่อุปิธาเนาะถ้าเลือดดีเนี่ยเอาเดี๋ยวไปอีดีอีดูเลยตัวระดับวิเดนเดชน์นามิโออภิอาศิโดเดชน์นามิโอโดอิมังเกมันอิกันเดียโกกามาวุฒิกามาวุฒิไหนเป็กิเปโดะแท้ตัวเองเอวอ๋อดีกันเดียรีกันเดียเดชน์นามิโอกามาวุฒิสุราเดโอแท้ตัวเองไหนกามาวุฒิเป็กิเปโดะกามาวุฒิแท้บีโดเอวอีโดเลยเอโกยอกิปกุตุอุดีกามาวัตตาวิปากาวัตตาวะเตนะกามาวะวิปากาวะเนสัลยะนามรูปะตะนันเนยุอิปิสยะปริกังอาจารย์เตยาโกมาอยู่จิงโกกรอติปิยดิชุรองกะณีปิรอเลยเวอาจารย์เตยาโกมาอยู่ไหนเนลุดิลุပြောดาเนาะกันเตยาเนปัตตะยมาอยู่ไหนเนอาจารย์เตยาโกมาอยู่ไหนถ้าก็เสียไปเนี่ยนิโกนี่จะคือปีตัวที่ไปคว้าทาราลีเดียแล้วเนี่ยเราใจเปลี่ยนคว้าบุตรอ่ะเดี๋ยวพอไปคว้าทาราลีอ่ะมันมาไม่พอเนาะอิติอิมันตัวระดับวิธันกามาถ้าเสียไปเนี่ยนิโกนี่เดี๋ยวพอคุณเราได้จะคือสับปีรับยอมเนาะเอเดลูอาจารย์ที่อากูมาตั้งลูกศิษย์ไปลูกจุยาดเลยยังพยากรณ์ได้มาไหมต่อทุยอีปกุหาเอวอีดุกรรมวัตวิปากวัตวัดีนะกรรมวิปากวันเนี่ยสั่งเลี้ยงวิปิเสียดอเจ้าจักนามารูปัตตะจะคุณนายโยเยปอดิพิปอลามุกุได้ตัวมีวิอ๋อกามาวิปากาวสระกูจีบีโดเจ้าชอบชาวเดียรีนันเดียรารีพิลลาราบาลาลุอดีญานีด้วยมีนาเลยไหมที่เจ้าหนี้สิลุที่อยู่ดีดีนันดีพิทาบาลาลุตีลาเมริเอริตีลาลุสิตู้เทมามันกันเนี่ยด้วยคู่ยาไหนเนี่ยบ่มันกันเนี่ยมีนักคู่ทัศน์บีโดยาลามพาเลยลุสิเอตระยะคุขะเนสัทธาอิตังยะคุโลเวดายะคุโลเวอาจารย์จ้องนันยุผิยะดาสุราโลเวปอเนาะยะถาอิตังสว่าเนี่ยที่อคุบวะมาผิดนี่ดาโลเวดิโลสโลเลยปอเอตระยะคุขะเนยะคุบวะเนยะถาอิตังยะคุโลผิดนี่ดโลเวเอวอิตุอดีตเดบิอัฐานีอดีตบัวดงอะไรอดีตกาลาดงอะไรเลยกามาวดาวิปากาวดาวเดนะกามาววิปากาววันนี้อาภิษพิเศษดอเจ้าเดียเจ้าโพเดธาพิลาเกลีบีเจ้าเนี่ยเว็บเสดจะช่องไปอนาคตเดบิน้องบัวมาเลยเวน้องกาลามาเลยเวกามาวดาวิปากาวดาวดีนิวะกามาววิปากาวเนี่ยสัลยะตาเลยพิเศษดอเจ้าเดียเจ้าปวดได้แต่ดีพิบอลเลยมีลูกที่ด้วยริยาลาเรียลูกสุลูเรียเสียใบมาเลยดีสักใบเดียวป้าวิดาพิเศษเนาะเอร์ลูพี่บอกลามีสูบีโร่ป้าพิเศษเลยลูกสาวตอนเดียรีเกณฑ์ตัวเรลูที่ลูกพี่เอาชนะบ่เนาะที่ตามนุปัตติที่ชื่อมีนลาเรลูกสาวใส่เอามาเนาะมีนบีโร่ปวดใจแต่ดีพี่ลาเลยมีลูกตามนุปัตติที่ชื่อมาบาร์เลยดีมามาบาร์เวนพิเศษอะไรปกติแทบไม่รู้เลยปอเนาะวิเศษดอโบได้แต่ดีที่แต่มันนุปัตติส่วนลีจันนี่ถ้าเล็บเช่นไหนถ้าเลยแต่มันนุปัตติอ
นักมาตันเดียร์อิสระเกณฑ์นั่นล่ะเลยเอรีนั่นเลยมาทำนุปัตติอาคุลูมีนล่ะเรลูทีลูสโลเรบอนฮะแกก้าวมีทีเนียร์เลยมาเบ้คิดได้ขนาดจะใช่ทีนี้เลยชัว